ສະບາຍດີເດີພີ່ນ້ອງຈ້າ, ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ດຳນາຂອງເຮົາມື້ທຳອິດພີ່ນ້ອງ, ລົງມາຕໍ່ອັນນາອັນຕິດກັນກັບຂອງຍາຍລຸນເນາະ, ດຳແຕ່ພີ້ໄປ. ທົ່ງນາຂອງສາວລອຍນະມັນບໍ່ມີນ້ຳເນາະ, ນ້ຳໄມ່ມີ ແຫ້ງແລ້ງທາງນັ້ນ. ມື້ເຊົ້ານີ້ກໍຕົກໜ້ອຍໜຶ່ງ. ຕົກ ຫຼົກນຳພີ່ນ້ອງ ດຳນຳ. ຕະກີ້ສາວລອຍກໍວ່າຊິຫຼົກກ້າ ແລ້ວລົງມາສົ່ງແນວກິນກໍເລີຍດຳເລີຍ. ສົ່ງມາກິນເຂົ້າບ່າວອອຍ ເຂົ້າອີ່ແມ່ ເຂົ້າແມ່ນ້ອງເມຍທີ່ຫຼົກຢູ່ເທິງ. ຊຸມດຳກະດຳ ຄົນງານມາດຳສີ່ຄົນ. ຊຸມປີທີ່ແລ້ວນີ້ເນາະ ກັບບ່າວເລີນແດ່ ນ້ອງເມຍ ສາວບຸນ ພີ່ນ້ອງ ພາກັນລົງມາດຳ. ແຂງບໍ່ຈ້ອຍ? ແຂງຢູ່ບໍ່? ທຳມະດາ. ເສັດໄປອີກໄຮ່ພີ່ນ້ອງ ໄດ້ຫຼາຍໄຮ່ເລີຍເດ້ເນາະ, ຄາບເຊົ້າໄດ້ຫ້າໄຮ່ແລ້ວ ຢູ່ເທິງສອງ ຢູ່ນີ້ສາມ ໄຮ່ທີສີ່ພຸ້ນພີ່ນ້ອງ. ສາວລອຍ ນ້ອງເມຍ ລົງມາດຳນາພີ່ນ້ອງ, ຫຼົກກ້າຢູ່ເທິງກະອີ່ແມ່ ແມ່ຖາວອນ ສາວອຳມາລາ. ມື້ອື່ນພຸ້ນລະ ຈະໄດ້ລວມກັນລົງດຳນາ. ມາເດີພີ່ນ້ອງ ດຳນາມື້ແລກເນາະ. ດຳນາເຮົາມື້ແລກແຫກໝານ. ໄດ້ຍິນວ່າທາງເທິງນະແລ້ວແລ້ວພີ່ນ້ອງ, ຫຼົກກ້າແລ້ວລະຕາໜຶ່ງ ເບິດແລ້ວ ເບິດແລ້ວຕາທີສອງ. ໄວຂະໜາດ ບໍ່ຫວິດຄາບທ່ຽງຊ້ຳເບິດ. ຍັງເມຍ ເປັນໃດ ມື້ແລກເດ້ນີ້ນະ ມື້ແລກໃດ. ເມື່ອຍເຕີບຢູ່. ໄປພີ່ນ້ອງ ມື້ແລກສຳລັບນາເຮົາ ນາເຂົາເຈົ້າບໍ່ໄຫຼ. ເມື່ອຍ ຍ້າຍມາວ່າເຂົາບໍ່ໄດ້ດຳເດີມື້ນີ້ເດີວ່າຊັ້ນ ເລີຍໄປຈອບນາທົ່ງນາ. ໃຄແລ້ວຍັງງົງວ່າກິນເຂົ້າຫຼືຍັງ ລົງມາສ່ອງເບິ່ງ ເຈົ້ານະ. ຍ້າຍມາເວົ້າວ່າເຂົາບໍ່ລົງວັນເສົາ ເຂົາຊິຫຼົກກ້າເບິດມື້ ຜູ້ຊາຍຜູ້ບໍ່ຫຼົກເຂົາກໍຊິນອນຖ້າດຳມື້ອື່ນ. ບູ້ ເປັນຍ່າງໆມາສ່ອງ ເອົ້າ ໄປດຳນາ ເຫັນເພິ່ນລົງມາ ເພິ່ນມາຫຼົກກ້າ ເຂົາຄາດໄວ້ເດ້ວ່ານາຕະກ້າອັນທາງເທິງນີ້ນະ ຄາດໄວ້ຊື່ ເພິ່ນມາຫຼິ້ນຄືນນີ້. ແຕ່ແລ້ວອັນຜູ້ຊາຍເຂົາຫຼົກກ້າບໍ່ໄດ້ ເຂົາບໍ່ເຄີຍຫຼົກກ້າ ເຂົາກໍເລີຍວ່າໄຖໃຫ້ເຂົາດຳມື້ນີ້. ຈ້ອຍ ເອົາບໍ່ເມຍຢູ່ພີ້ ຫຼາຍຄົນວ່າຜູ້ໃດຊື່ຈ້ອຍພີ່ນ້ອງນີ້ ພີ່ຜູ້ລາວຢູ່ຂ້າງໆ ລາວຊື່ຈ້ອຍພີ່ນ້ອງ ລາວປີແລ້ວລາວກໍມາ ລາວເມືອແລ້ວໃດ໋ ເອົາຢູ່ຜູ້ສາວນາຫົວຄຳ ມາຈ້ອຍ ເອົາຢູ່ຜູ້ສາວນາຫົວຄຳ ເອົາແລ້ ບໍ່ເອົາແນວໃດບັດນີ້. ຫຼໍ່ໄດ້ກິນບໍ່? ບ້ານເຮົາ ເອີ ຈັກໜ່ອຍເຂົາກໍໄປຄາດແລ້ວນີ້. ຂງຢູ່. ແຖວນະ ຄັນມັນມີນ້ຳຫຼາຍຊິແຂງເດ້. ມັນຊິຂາດ ຄັນຊິຂາດໄວ້ຫຼາຍໄຮ່ພັດມັນແຂງພີ່ນ້ອງ. ແລ່ນໄວ້ບໍ່ໄດ້. ຂາດຫຼາຍບໍ່ໄດ້ ມັນແຂງ ປະໄວ້ເຫິງບໍ່ໄດ້. ໃສ່ຝຸ່ນຫຼາຍແລ້ວ ມັນກະນ້ຳຫຼາຍຄັບ. ນ້ຳຂີ້ຝຸ່ນຈະໄຫຼລົງມາໃສ່ນາເຮົາ. ໄຫຼຢູ່ລຸ່ມ ຕອນເທເດ້ຝົນຕົກ ເທແລ້ວຝົນໃຫຍ່ຕົກ. ລົງໄປຢູ່ກ້ອນກັນຢູ່ສຸດພຸ້ນແລ້ວເນາະ. ຍັງຊິໄປເອົາເດ້ຂີ້ໝູໄປໃສ່ນາຂອງບ້ານ ມາຈັກສອງສາມລົດ ຂອງບ້ານເຂົາກຳລັງຂຶ້ນກ່ຽວ. ມັນແຕ່ຂີ້ໝູມັນກໍງາມ ແຕ່ປູຢູ່ ງາມເຫິງ ແຕ່ວ່າມັນແຕກອີກນຳ ມັນຊິບໍ່ເຮັດໃຫ້ດ້ານ ມັນບໍ່ຂຽວໂລດບໍ? ປຸ໋ຍນະມັນມີແຕ່ຜົນເສຍ ຜົນດີມັນມີແຕ່ຢ່າງດຽວຫັ້ນແຫຼະ ມັນເຮັດໃຫ້ເຂົ້າງາມຊື່ໆ ມັນເຮັດໃຫ້ດິນເສຍປຸ໋ຍນະ. ເອົາ ມັນໃສ່ປຸ໋ຍ ມັນຊິເພີ່ມປະລິມານໄປເລື້ອຍໆ. ດິນກໍເສຍຕາຍໄປເລື້ອຍໆ. ເຄີຍເອົາ 200 ສອບ ກໍຊິເອົາ 150 ແລ້ວກໍຊິເອົາ 100 ແລ້ວກໍຊິເອົາ 50 ກໍຍັງພໍຢູ່ໄດ້. ຄ່ອຍລົດປະລິມານລົງເນາະພໍ່ເຖົ້າ. ເອີ. ເຮັດຄືຂອງພໍ່ເຖົ້າເລີນ. ຖ້າເຮົາໃສ່ຄູ່ປີນະ ຢ່າໄປບ່າມັນ ປຸງດິນດີຂຶ້ນໄປ. ແຕ່ວ່າລາຍໄດ້ມັນກໍຍາກ ມັນກໍບໍ່ຫຼາຍດອກ ແຕ່ວ່າຄວາມມັນຍາກກໍຍາກກວ່າປຸ໋ຍ. ໂອ້ຍ ແມ່ຄົນ ແມ່ນແລ້ວເນາະ ກໍມັນຍາກ. ສອບໜຶ່ງມັນຕົກ 700-800 ພຸ້ນ. ມັນຍາກຕົງເຮົາອັນໄດ້ໄປຊື້ໄປຂົນເດ້ ເຮົາໃສ່ ມັນຊື້ 1000 ຫຼືວ່າໄດ້ເປັນລົດເພື່ອຊິຫວ່ານແລ້ວ ແລ້ວມັນເມື່ອຍຕົວນີ້ ໃຜກໍບໍ່ຢາກເອົາ. ໃຜກໍງ່າຍເນາະ ຄົນນີ້ ໃສ່ປຸ໋ຍມັນງ່າຍເຮີ້ຍ ງ່າຍກວ່າຫາຂີ້ຝຸ່ນ. ກະອອກມານຳ. ຂີ້ຝຸ່ນກໍເທົ່າໃດກໍ ຂີ້ໝູພໍ່ເຖົ້າສອບເທົ່າໃດ ຊື້ນຳເຂົາ? ລະ 25 ບາດ. ເຮົາໄປສວນເອງບໍ່? ສວນເອງ. ນັ້ນ ເຫັນບໍ່ພີ່ນ້ອງ ຝຸ່ນຂີ້ໝູນະສອບ 25 ບາດ ແຖມເຮົາສວນເອງ ຂົນເອງ ເທເອງພຸ້ນເດ້ ຫຼາຍຂັ້ນຕອນເດ້. ຄູນຂຶ້ນໃນຫັ້ນລະ 100 ສອບ ກໍຊິຕົກຈັກພັນບາດ. ສອບ 20 ບາດ 10 ສອບ 200 100 ສອບ 2000 ເດ້ 2500. ປະມານນີ້ລະ. ປະມານ 2500 100 ສອບ 2000 ກວ່າບາດເນາະພີ່ນ້ອງ 100 ສອບ ແພງຢູ່ເດ້ ຂີ້ໝູສອບ 25 ບາດ ສວນເອງ. ແຕ່ມັນກໍມີແຕ່ຄຸ້ມເນາະ ຄັນເຮົາໃສ່ຝຸ່ນນະ ມັນບໍ່ມີຂໍ້ເສຍຂອງມັນ. ຊ່ວງນີ້ແຫຼະ ຄົນໃສ່ ມາຫານີ້ບໍ່ມາ ມາຫາ ເກັບເຂົ້າລົດແພງໆ. ໄຄແຕ່ມັນຄຶ້ມພີ່ນ້ອງມື້ນີ້ເນາະ ແຕ່ເກົ່ານັ້ນດຳແຖວນີ້ແດດແດດ. ແດດຈົນມົກຫ້ວຍໄຂ່ແຕກ ມົກຫ້ວຍໄຂ່ແຕກ. ແດດແຖວນີ້ແລ້ວ ຈື່ຢູ່ເຮີ້ຍ ລະດັບໜ້າແດດແຖວນີ້. ນີ້ແມ່ສົ່ງມາຫ້ວຍ ຂະໜາດບອກຊື່ຍັງບອກຜິດ. ຊື່ຫ້ວຍ ບໍ່ແມ່ນຊື່ໂຫຍ. ຊື້ຫວຍຫຼືຊື້ເລກດຽວນີ້ນະ? ຊື້ຍາກແຕ່ຫວຍປ່ຽນນະ. ຊື້ຫວຍເນາະ. ຊື້ອີກ. ຊາຫຍັງອັນນັ້ນນະ? ໂອ້ຍ ພີ່ນ້ອງ. ຮະ ຊາຫຍັງນະ? ປາເຄັງມັນຕາຍ ເບິ່ງແດ່. ນົງຫຼືນົມ? ນົງ. ໂອ້ຍ ນົງ. ສາວນົກ. ປາເຄັງຫຼືເປົ່າ? ເອີ ຂາດນ້ຳຕາຍແລ້ວ. ຕາຍ ເບິ່ງແດ່. ໂຕບັກໃຫຍ່ ບັກໃຫຍ່. ຄັນແດດອີກຫຼາຍມື້ນີ້ຕາຍເບິດນີ້ ບໍ່ໄດ້ເກັບນ້ຳໄວ້ ປ່ອຍນ້ຳອອກເບິດ. ແຕ່ແຖວເຂດອື່ນນະ ເຂົາເຈົ້າດຳນານັ້ນບໍ່ໄດ້ມີນ້ຳເດ້ພີ່ນ້ອງ ແຕ່ແຖວນາເຮົານີ້ແຫຼະ. ມັນເລີ່ມແຫ້ງໄວ ເລີ່ມແຫ້ງໄວເທົ່າໃດ. ເປັນແດດ ຝົນຢຸດຕົກອາທິດໜຶ່ງແມ່ນແຫ້ງແລ້ວໄດ໋. ນາເຮົາມັນຢູ່ນ້ຳ. ຍັງທົ່ງໜຶ່ງເລີຍຫວຍ. ຮະ? ເອີ ບໍ່ໄດ້ເມືອສົ່ງໄດ້ ເຫັນຍ່າງເມືອໄດ້ປີນີ້ ຄັນເມືອກ່ອນ ພາຍກະເປົາລັດທົ່ງຢູ່ແລ້ວ. ເພິ່ງຍ່າງຕາມທາງເລີຍນັ້ນແຫຼະ. ໄອ້ຫຍັງກະພາຖາມ ວ່າແທ້ມັນເຫັນມາແຕ່ລາວ. ຄົນບ້ານໃດ? ໄປທົ່ງໃຫຍ່ທົ່ງ ມາແຕ່ໃສ? ມາແຕ່ດຳນາ ດຳນາມາແລ້ວ ເຂົາບໍ່ມາສົ່ງຂ້ອຍນີ້. ລັກ ລັກ ບໍ່ເອົາບໍ່ ຜູ້ບ່າວໄປດຳນາຊ່ອຍນີ້? ວ້າຍ ຄືຊິເອົາຫຼາຍແທ້. ມັນກໍເບິດຕົວະຢູ່ພີ້ ເອົາໄປເບິດແລ້ວ. ຄົນຫ້າຄົນ ມີແຕ່ຜູ້ບ່າວໄດ໋ນີ້ນະ. ວ້າຍ ດຳນາແລ້ວ ສົ່ງຄືນເວົ້າໄປເລີຍ. ອ້າວ ເຮົາໄປເຮັດຄອກໝູຢູ່ເທິງ ຈະໃຫ້ເຮັດຈັ່ງໃດ? ໂອ້ຍ ເຮັດແລ້ວ ໝ່ອງໃດເໝາະ. ພີ້ເດ້ ເທິງຕົ້ນເຊືອກ ຈັ່ງລົງນາເລີຍ. ນຳ ນອນນຳ ລົງມາເລີຍ ນອນໃຫ້ກັນ. ໃຫ້ມັນລົງ ແຕ່ວ່າຫຍັບຂຶ້ນເຮັດວັກເທິງພຸ້ນ ເອົາໄວ້ຈົກໜອງ ເຮັດບໍ່ຂີ້ມັນ. ບໍ່ ຊິຖືກຊ່ຳໄຮ່ນາແບບວ່າຊິເລິກໆ ໄປ ເອີຍ ເອົາແອບໍ່ ເຮັດບໍ່ ໃຫ້ເກັບນ້ຳຂີ້ມັນ. ພໍໄດ້ຈູບລົງນ້ຳເຂົ້າ ພໍໄດ້ຈູບລົງເຂົ້າ ຍາມນັ້ນລະກໍຈູບລົງເຂົ້າ. ນີ້ໃສ່ປຸ໋ຍເນາະ ເວລາຮອດເຂົ້າຊິຂຶ້ນແລ້ວກໍຈູບລົງເນາະ ຄືຊິຄັກເນາະ. ໂອ້ຍ ແອ່ງນ້ຳກິນເບິດ ເສຍດາຍຜູ້ເດັກນ້ອຍເດ້ ເບິດເປັງບັກແຂງກະເນາະ. ແຕ່ເປັງຂ້ອຍຍັງຈັກມາແຕ່ໃສນ້ຳ ຕອນນັ້ນຄືວ່າບໍ່ໄດ້ມີນ້ຳ ຕອນໄຖນະ ຈັບດິນໄຖຄື ມັນຊຶມ. ເພງໆ ໃສ່ ມັນບໍ່ຫຼາຍດອກ ມັນໄຫຼລົງເບິດ. ຮ້ານເຂົານຳໜ້ອຍ ເຮົາໄຖເຮົາຂາຍ ຢາກແປະ. ລົດກະຍູ້ເອົາ ຢ່າໄປເລັ່ງ. ເອີ ເຂົາບໍ່ໃຫ້ເລັ່ງ ລົດກະຍູ້ເອົາ ເອົາ ບໍ່ໃຫ້ເລັ່ງ. ຊິມອນລົດຍູ້ເອົາເດີ ສະເລີນວ່າຢ່າເລັ່ງໄດ໋. ຊິມອນພອນໄຊນະຊິແລ້ວແລ້ວພີ່ນ້ອງ ບັດດຽວຂຶ້ນຊິພາໄປເບິ່ງເນາະ ຫາກແຕ່ວ່າເຂົາຂຶ້ນແຕ່ເວັນເດ້. ພີ່ນ້ອງຈ້າ ໄດ້ມາຮອດນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີ ພໍ້ກັນຄລິບໜ້າເນາະ ສະບາຍດີ. ອຳມາລາມາຈອບເບິ່ງຜູ້ບ່າວເບິ່ງແດ່ພີ່ນ້ອງ ຍ່າງເຢິບໆລົງມາເລີຍ. ມາຈອບເບິ່ງບ່າວໂຮຍດຳນາແດ່ເນາະ ໂຮຍເນາະ.